ܬܫܥܝܬܐ ܕܡܠܘܐܐ، ܓܘܠܝܢܐ، ܡܠܘܐܐ، ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ ܥܣܝܪܝܐ. ܐܝܟ ܡܛܐ ܠܢ ܠܦܣܘܩܐ ܪܒܝܥܝܐ ܘܗܘ ܕܝܠܗ ܒܘܬ ܦܪܝܬܐ ܘܛܘܒܪܐ. ܐܚܢܝ ܝܕܥܚܢܝ ܓܘ ܚܝܘܬܐ ܝܠܗ ܟܠܗ ܦܪܝܬܐ ܘܛܘܒܪܐ. ܡܢ ܒܪܢܫܐ ܚܝܘܬܐ ܝܥܝܬܐ، ܝܥܢܝ ܐܝܬ دائما، ܐܝܬ ܐܡܝܢܐܝܬ ܦܪܝܬܐ. ܐܢ ܠܐ ܗܘܐ ܦܪܝܬܐ ܠܐ ܦܝܫܐ ܚܝܘܬܐ ܐܡܝܢܝܬܐ. ܡܘܕܝ ܝܠܗ ܪܢܝ ܪܫܐ ܕܐܗܐ ܦܣܘܩܐ؟ ܐܚܢܝ ܝܕܥܚܢܝ ܐܡܪܢ ܓܘܫܡܐ ܕܒܪܢܫܐ ܝܠܗ ܡܛܘܪܣܐ ܡܢ ܡܢܝܢܐ ܡܢ ܬܘܩܢ̈ܐ. ܦܐܝܬܠܢ ܚܕܟܡܐ ܬܘܩܢ̈ܐ ܓܘܫܡܐ ܕܒܪܢܫܐ ܐܢܝ ܦܠܚܝ ܠܕܐܝܐ ܥܡܠܝܬܐ ܠܦܪܝܬܐ ܘܛܘܒܪܐ. طبعا ܠܐ ܒܣ ܒܪܝܐ ܦܪܝܬܐ ܘܛܘܒܪܐ ܓܘܫܡܐ ܕܒܪܢܫܐ، ܐܦ ܓܒ ܚܝܘܐ. ܡܘܕܝ ܝܠܗ ܣܗܡܐ ܕܐܗܐ ܦܣܘܩܐ؟ ܦܪܝܬܐ ܓܒ ܚܝܘܐ، ܦܪܝܬܐ ܓܒ ܒܪܢܫܐ، ܪܘܝܬܐ ܘܛܘܪܢܬܐ. ܕܐܬܚ ܫܩܠܚ ܢܝ ܚܕ ܚܕ ܣܗܡܐ، ܚܙܚ ܕܐܟܝ ܗܘܝܐ. ܦܬܚܢܝ ܣܗܡܐ ܩܕܡܝܐ ܘܗܘ ܕܝܠܗ ܦܪܝܬܐ ܓܒ ܚܝܘܐ. ܡܐ ܝܠܗ ܡܚܘܝܢܐ ܕܥܒܕܐ؟ ܦܪܫ ܒܝܢ ܦܪܝܬܐ ܠܐ ܓܢܣܝܬܐ ܘܦܪܝܬܐ ܓܢܣܝܬܐ. ܡܢܗܪ ܫܘܚܠܦܐ ܒܝܢ ܒܘܥܠܐ ܒܪܝܐ ܘܒܘܥܠܐ ܓܘܝܐ. ܕܐܟܝ ܬܠܬܐ ܐܕܫ̈ܐ ܡܫܚܠܦܐ ܡܢ ܦܪܝܬܐ ܓܒ ܬܕܥܝܬܐ. ܦܬܚܢܝ ܦܪܝܬܐ ܓܒ ܚܝܘܐ. ܥܘܡܪܐ ܕܒܪܝ ܚܝ̈ܐ، ܐܚܢܝ ܝܕܥܚܢܝ ܒܪܝ ܚܝ̈ܐ ܟܠ ܥܡܪ ܕܝܗ ܠܐ ܝܠܗ ܕܐܟܝ ܚܕܕܐ. ܚܕܟܡܐ ܒܪܝ ܚܝ̈ܐ ܟܐ ܚܝܝ ܠܡܬܚܐ ܕܝܘܡܢ̈ܐ، ܚܕܟܡܐ ܒܪܝ ܚܝ̈ܐ ܟܐ ܚܝܝ ܠܡܬܚܐ، ܝܥܢܝ ܫܢ̈ܐ ܕܝܗ ܗܘܐ ܒܘܫ ܝܪܝܟܐ ܡܢ ܫܢ̈ܐ ܐܚܪ̈ܢܐ. مثلا ܥܘܡܪܐ ܕܒܪܢܫܐ ܠܐ ܝܠܗ ܕܐܟܝ ܥܘܡܪܐ ܕܕܒܐ، ܥܘܡܪܐ ܕܕܒܐ ܠܐ ܝܠܗ ܕܐܟܝ ܥܘܡܪܐ ܕܚܕ ܐܝܠܢܐ. ܐܚܢܝ بصورة عامة ܐܚܢܝ ܒܨܘܪܐ ܟܒܪܝ ܚܝ̈ܐ، ܠܐ ܒܣ ܓܒ ܚܝܘܐ. ܥܘܡܪܐ ܕܟܠܗ ܒܪܝ ܚܝ̈ܐ ܠܐ ܝܠܗ ܕܐܟܝ ܚܕܕܐ. ܚܕܟܡܐ ܒܪܝ ܚܝ̈ܐ ܥܘܡܪܐ ܕܝܗ ܝܠܗ ܪܒܐ ܟܪܝܐ بالنسبة ܠܒܪܢܫܐ. مثلا ܐܝܬ ܐܢܫ̈ܐ ܚܝܝ مثلا 120 ܫܢ̈ܐ. ܐܝܢܐ ܐܝܬܠܢ مثلا ܚܕܟܡܐ ܚܝܘܬ̈ܐ ܠܐ ܚܝܝ ܐܦ ܬܪܝ ܝܪ̈ܚܐ، مثلا ܕܐܟܝ ܕܕܒܐ. ܟܡܐ ܚܝܐ ܕܕܒܐ؟ ܡܬܚܐ ܕ40 ܝܘܡܢ̈ܐ. ܐܠܐ ܐܝܬܠܢ ܚܕܟܡܐ ܒܪܝ ܚܝ̈ܐ ܟܐ ܚܝܝ ܪܒܐ، ܥܘܡܪܐ ܕܝܗ ܗܘܐ ܪܒܐ ܝܪܝܟܐ، ܕܐܟܝ ܕܝܢܝ؟ ܕܐܟܝ ܐܝܠܢܐ ܕܐܪܙܐ. ܘܗܘ ܕܥܘܡܪܐ ܕܝܗ ܡܛܐ ܠ5000 ܫܢ̈ܐ ܩܘܪܒܐܝܬ. ܟܡܐ ܕܗܘܐ ܥܘܡܪܐ ܕܒܪܝ ܚܝ̈ܐ ܝܪܝܟܐ، ܐܝܓܗ ܐܢ ܗܘܐ مثلا ܒܝܘܡܢ̈ܐ ܝܢ ܝܪ̈ܚܐ ܝܢ ܫܢ̈ܐ، بالنهاية ܕܝܗ ܗܪ ܒܬ ܡܝܬܝ. ܟܡܐ ܕܗܘܐ ܥܘܡܪܐ ܕܒܪܝ ܚܝ̈ܐ ܝܪܝܟܐ، ܗܪ ܒܫܘܠܡܐ ܒܬ ܡܝܬ. ܦܐ ܕܗܘܐ ܐܡܝܢܐܝܬ، ܕܗܘܐ دائما ܡܢ ܕܐܢܝ ܐܕܫ̈ܐ ܕܒܪܝ ܚܝ̈ܐ، ܐܢ ܗܘܐ ܒܪܢܫܐ، ܐܢ ܗܘܐ ܚܝܘܬ̈ܐ، ܐܢ ܗܘܐ ܝܥܝܬ̈ܐ، ܘܠܐ ܕܦܪܝ، ܘܠܐ ܕܗܘܐ ܦܪܝܬܐ، ܕܗܘܐ ܐܡܝܢܐܝܬ ܡܢ ܕܐܢܝ ܐܕܫ̈ܐ ܕܒܪܝ ܚܝ̈ܐ. ܐܡܪܢ ܟܡܐ ܕܗܘܐ ܥܘܡܪܐ ܕܒܪܝ ܚܝ̈ܐ ܝܪܝܟܐ، ܒܣ بالنهاية ܗܪ ܡܝܬܝ. ܥܠ ܡܘܕ؟ ܗܪ ܗܘܐ ܐܡܝܢܐܝܐ ܡܢ ܕܐܢܝ ܐܕܫ̈ܐ، ܘܠܐ ܠܒܪܝ ܚܝ̈ܐ ܕܦܪܝ، ܝܢ ܘܠܐ ܠܒܪܝ ܚܝ̈ܐ ܕܡܦܪܝ ܦܪܕܐ ܚܕܬܐ، ܝܥܢܝ دائما ܕܗܘܐ ܦܪܝܬܐ. ܐܝܬܠܢ ܬܪܝ ܐܕܫ̈ܐ ܕܦܪܝܬܐ، ܘܩܕܡ ܕܐܢܐ ܫܩܝܠ ܠܗܢ، ܐܡܪܢ ܐܝܬܠܢ ܝܠܗ ܦܪܝܬܐ ܓܢܣܝܬܐ ܘܦܪܝܬܐ ܠܐ ܓܢܣܝܬܐ. ܦܬܚܢܝ ܕܐܟܝ ܗܘܝܐ ܦܪܝܬܐ ܠܐ ܓܢܣܝܬܐ ܓܒ ܚܝܘܐ. ܡܘܕܝ ܝܠܗ أصلا ܦܪܝܬܐ ܠܐ ܓܢܣܝܬܐ؟ ܐܡܪܢ ܦܪܝܬܐ ܠܐ ܓܢܣܝܬܐ ܠܐ ܣܢܩܐ ܠܙܘܘܓܐ ܒܝܢ ܬܪܝܢ ܐܒܗ̈ܐ. ܠܐ ܣܢܩܐ ܙܘܘܓܐ ܒܝܢ ܬܪܝܢ ܐܒܗ̈ܐ. ܐܝܬܠܢ ܚܕܟܡܐ ܚܝܘܬ̈ܐ ܕܝܠܢܐܝܬ ܦܫܝܛܐ ܡܢܝܗܝ ܦܪܝ ܠܐ ܓܢܣܐܝܬ. ܚܕܟܡܐ ܚܝܘܬ̈ܐ ܦܪܝ ܠܐ ܓܢܣܐܝܬ. ܝܥܢܝ ܡܘܕܝ ܠܐ ܓܢܣܐܝܬ؟ ܝܥܢܝ ܒܣ ܚܕ ܐܒܗܐ. ܒܣ ܚܕ ܐܒܗܐ ܡܦܪܐ ܦܪܕܐ ܐܚܪܢܐ. ܘܐܢܐ ܦܪܕܐ ܡܕܡܝ ܠܐܒܗܐ ܟܠܗ ܫܘܡܗ̈ܐ، ܝܥܢܝ ܫܩܠܝ ܠܗ ܟܠܗ ܫܘܡܗ̈ܐ ܝܪܬܘܬܢܝ̈ܐ ܕܐܢܐ ܐܒܗܐ ܕܡܒܪܐ ܦܪܝܬܐ ܠܐ ܓܢܣܝܬܐ، ܝܥܢܝ ܒܣ ܣܢܩܝ ܠܚܕܐ ܟܘܪܬܐ ܓܢܣܝܬܐ. ܐܝܐ ܟܘܪܬܐ ܓܢܣܝܬܐ ܡܦܪܐ ܦܪܕܐ ܐܚܪܢܐ ܡܕܡܝ ܠܟܘܪܬܐ ܫܪܫܝܬܐ، ܟܠܗ ܫܘܡܗ̈ܐ ܝܪܬܘܬܢܝ̈ܐ. ܚܙܚ ܐܝܢܝ ܚܝܘܐ ܟܐ ܒܪܐ ܦܪܝܬܐ ܠܐ ܓܢܣܝܬܐ، ܗܝ ܕܝܠܗ ܬܠܬܐ ܐܕܫ̈ܐ. ܐܕܫܐ ܩܕܡܝܐ ܝܠܗ ܗܠܩܢܬܐ. ܗܠܩܢܬܐ ܝܠܗ ܚܕ ܡܢ ܐܕܫ̈ܐ ܕܦܪܝܬܐ ܠܐ ܓܢܣܝܬܐ. ܕܐܟܝ ܗܘܝܐ ܗܠܩܢܬܐ؟ ܐܝܬܠܢ ܐܘܐ ܚܝܘܐ ܕܗܝܕܪܐ. ܡܘܕܝ ܒܪܐ؟ ܚܕ ܣܗܡܐ ܡܢ ܕܝܗ، ܚܕ ܣܗܡܐ ܡܢ ܕܝܗ ܟܐ ܪܘܐ. ܚܕ ܣܗܡܐ ܡܢ ܕܝܗ ܟܐ ܦܪܫ. ܘܡܘܕܝ ܒܪܐ؟ ܐܘܐ ܣܗܡܐ ܡܛܘܪܢ ܘܪܘܐ. ܟܐ ܦܪܢ، ܡܛܘܪܢ، ܗܠ ܐܝܓܗ ܕܟܡܠ ܗܝ ܦܪܫ ܝܢܐ ܘܦܐܫ ܚܝܘܐ ܒܓܢܗ. ܐܦ ܐܘܐ ܚܕܐ ܓܗܐ ܐܚܪܬܐ ܣܗܡܐ ܡܢ ܕܝܗ، ܝܥܢܝ ܠܐ ܦܪܫ ܡܢ ܕܝܗ. ܝܥܢܝ ܗܪ ܗܘܐ ܡܢܗ، مثلا ܐܟܐ، مثلا ܐܘܐ ܕܝܗ ܒܓܢܗ ܕܝܗ ܗܘܐ، ܗܪ ܗܘ ܕܒܝܫܐ، ܗܪ ܐܘܐ ܚܕ ܚܝܘܐ ܝܠܗ. ܐܟܐ ܡܘܕܝ ܒܪܝܐ؟ ܗܝ ܪܘܝܐ ܘܟܡܠܐ ܚܪܬܐ ܦܪܫܐ ܡܐܟܐ ܡܛܪܣܐ ܠܝ ܚܕ ܗܝܕܪܐ ܚܕܬܐ. ܐܝܐ ܩܪܝ ܠܗ ܫܡܐ ܕܝܗ، ܐܝܐ ܐܘܪܚܐ ܩܪܝ ܠܗ ܫܡܐ ܕܝܗ ܗܠܩܢܬܐ. ܘܐܝܡܢ ܕܒܪܐ ܗܝܕܪܐ ܚܕܬܐ، ܗܘ ܫܩܝܠܐ ܫܘܡܗܐ ܕܗܝܕܪܐ ܩܕܡܝܐ، ܟܠܗ ܫܘܡܗܐ ܝܪܬܘܬܢܝܐ. ܡܪܢ ܕܐܟܝ ܗܘܝܐ ܗܠܩܢܬܐ، ܣܗܡܐ ܡܢ ܒܪܝܐ ܚܝܐ ܡܛܘܪܢ ܘܪܘܐ، ܗܠ ܐܝܓܗ ܕܟܡܠ ܝܢܐ ܗܝ ܦܪܫ ܛܪܣ ܠܝ ܚܝܘܐ ܚܕܬܐ. ܡܪܢ ܘܫܩܠ ܟܠܗ ܫܘܡܗܐ ܝܪܬܘܬܢܝܐ ܕܚܝܘܐ ܫܪܫܝܐ. ܐܝܬܠܢ ܐܘܪܚܐ ܬܪܝܢܬܐ، ܐܝ ܕܝܠܗ ܦܥܘܢܬܐ. ܐܦ ܦܥܘܢܬܐ ܝܠܗ ܚܕ ܡܢ ܐܘܪ̈ܚܬܐ ܕܦܪܝܬܐ ܠܐ ܓܢܣܝܬܐ. ܓܘ ܦܥܘܢܬܐ ܡܘܕܝ ܒܪܐ؟ ܚܕ ܣܗܡܐ ܡܢ ܕܗܘ ܒܪܝܐ ܚܝܐ ܟܐ ܦܪܫ، ܟܐ ܦܨܠ ܡܢ ܒܪܝܐ ܚܝܐ ܗܘ ܫܪܫܝܐ. ܡܘܕܝ ܝܗܒܠ ܗܘ ܣܗܡܐ ܕܦܨܠ ܡܢ ܕܝܗ؟ ܛܪܣ ܦܪܕܐ ܚܕܬܐ. ܛܪܣ ܘܪܘܐ، ܡܛܪܣ ܠܝ ܦܪܕܐ ܚܕܬܐ، ܐܦ ܐܘܐ ܡܕܡܐ ܠܦܪܕܐ ܫܪܫܝܐ ܒܟܠܗ ܫܘܡܗܐ. ܕܐܟܝ ܕܝܢܐ ܚܝܘܐ ܬܘܠܥܬܐ ܫܛܚܝܬܐ ܡܫܡܗܬܐ planaria. Planaria ܟܐ ܒܪܝܐ ܒܐܘܪܚܐ ܕܦܥܘܢܬܐ. ܕܐܟܝ ܒܪܝܐ؟ ܟܐ ܦܨܠܐ ܚܕ جزء ܡܢ ܚܝܘܐ ܫܪܫܝܐ ܦܨܠ، ܘܒܓܢܗ ܕܝܗ ܡܛܘܪܢ ܘܪܘܐ ܘܡܛܪܣ ܠܝ ܚܝܘܐ ܚܕܬܐ. ܓܘ ܗܝܕܪܐ ܠܐ. ܗܪ ܗܘ ܚܝܘܐ، ܒܣ ܚܕ جزء ܡܢ ܕܝܗ ܪܘܐ، ܝܥܢܝ ܡܛܘܪܢ ܘܪܘܐ، ܒܬܪ ܡܐ ܕܟܡܠ ܟܐ ܦܨܠ. ܓܘ ܦܥܘܢܬܐ ܠܐ. ܗܪ ܡܢ ܒܕܐܝܐ ܩܕܡ ܕܪܘܐ، ܩܕܡ ܛܪܣ ܦܪܕܐ ܚܕܬܐ، ܚܕ ܣܗܡܐ ܡܢ ܚܝܘܐ ܦܪܫ، ܘܗܘ ܣܗܡܐ ܒܓܢܗ ܕܝܗ ܪܘܐ، ܡܛܘܪܢ ܘܟܡܠ ܘܩܐܡ ܒܟܠ عمليات ܚܝܘܬܢܝܐ، ܘܐܦ ܐܘܐ ܫܩܠ ܫܘܡܗܐ ܝܪܬܘܬܢܝܐ ܕܒܪܝܐ ܚܝܐ ܫܪܫܝܐ، ܝܥܢܝ ܗܘ ܚܝܘܐ ܫܪܫܝܐ. ܕܐܟܝ ܕܝܢܐ ܚܝܘܐ ܬܘܠܥܬܐ ܫܛܚܝܬܐ planaria. ܦܪܥ ܒܡܨܥܬ ܦܠܝܓܘܬܐ، ܦܥܘܢܬܐ ܘܦܠܝܓܘܬܐ ܝܠܗ ܚܕ. ܕܐܬܚ ܐܟܐ ܬܠܝܬܝܐ ܡܢ ܦܪܝܬܐ ܠܐ ܓܢܣܝܬܐ ܩܪܐ ܚܘܕܬܐ. طبعا ܚܘܕܬܐ ܐܦ ܐܘܐ ܡܕܡܐ ܠܦܥܘܢܬܐ. ܡܘܕܝ ܒܪܐ؟ ܚܕܟܡܐ ܐܟܐ ܕܒܪܝܐ ܚܝܐ، ܚܕ ܣܗܡܐ ܡܢܝܗܝ ܡܨܝ ܡܛܠܩܝ ܠܗ. ܐܝܡܢ ܕܡܛܠܩܝ ܠܗ، ܐܘܐ ܣܗܡܐ ܒܓܢܗ ܕܝܗ ܟܐ ܛܪܣ ܘܟܡܠ ܘܦܐܫ ܠܝ ܚܝܘܐ ܚܕܬܐ. ܕܐܟܝ ܕܝܢܐ ܚܝܘܐ؟ ܐܝܬܠܢ ܐܘܐ ܟܘܟܒܐ ܕܝܡܐ. ܐܘܐ ܟܘܟܒܐ ܕܝܡܐ ܡܨܐ ܛܠܩ ܠܗ ܚܕ ܣܗܡܐ ܡܢ ܕܝܗ، ܘܗܘ ܗܪ ܦܐܫ ܚܝܐ. ܐܘܐ ܣܗܡܐ ܟܡܠ، ܝܥܢܝ ܪܘܐ ܘܟܡܠ ܘܦܐܫ ܚܕ ܚܝܘܐ ܚܕܬܐ. طبعا ܦܥܘܢܬܐ ܘܚܘܕܬܐ ܡܕܡܝ ܠܐܚܕܕܐ. ܦܥܘܢܬܐ ܘܚܘܕܬܐ ܡܕܡܝ ܠܐܚܕܕܐ. ܦܕܝܗ ܦܝܫܠܗ ܛܠܢ ܬܠܬܐ ܐܟܐ ܕܦܪܝܬܐ ܠܐ ܓܢܣܝܬܐ، ܗܠܩܢܬܐ ܘܦܥܘܢܬܐ ܘܚܘܕܬܐ. ܐܡܪܝܢܝ ܚܘܕܬܐ ܘܦܥܘܢܬܐ، ܐܘ ܚܘܕܬܐ ܘܦܠܝܓܘܬܐ ܡܕܡܝ ܠܐܚܕܕܐ. ܡܘܕܝ ܒܪܐ؟ ܣܗܡܐ ܡܢ ܒܪܝܐ ܚܝܐ ܦܪܫ ܝܢܐ، ܡܛܪܣ ܠܝ ܚܝܘܐ ܚܕܬܐ. ܐܝܬܠܢ ܓܘ ܚܘܕܬܐ، ܐܡܪܢ ܚܕܟܡܐ ܒܪܝܐ ܚܝܐ ܐܝܬܠܗܝ ܚܕܟܡܐ، ܚܕ ܣܗܡܐ ܡܢܝܗܝ ܡܨܐ ܛܠܩ ܠܗ، ܘܗܘ ܣܗܡܐ ܒܓܢܗ ܕܝܗ ܟܡܠ ܡܛܪܣ ܠܝ ܒܪܝܐ ܚܝܐ ܚܕܬܐ، ܘܐܦ ܗܘ ܒܪܝܐ ܚܝܐ ܫܩܠ ܟܠ ܫܘܡܗܐ ܝܪܬܘܬܢܝܐ ܕܒܪܝܐ ܫܪܫܝܐ. ܐܙܚ ܦܪܝܬܐ ܠܐ ܓܢܣܝܬܐ. ܐܢܐ ܬܠܬܢܝ ܐܘܪ̈ܚܬܐ، ܗܠܩܢܬܐ ܘܦܥܘܢܬܐ ܘܚܘܕܬܐ، ܝܗܘܐ ܦܪܝܬܐ ܠܐ ܓܢܣܝܬܐ ܓܒ ܚܝܘܐ. ܐܕܝܐ ܒܬ ܐܬܚ ܦܪܝܬܐ ܓܢܣܝܬܐ. ܐܚܢܝ ܩܕܡ ܕܐܢܚ ܫܩܝܠ ܦܪܝܬܐ ܓܢܣܝܬܐ، ܐܡܪܢ ܕܐܟܝ ܗܘܝܐ؟ ܓܪܓ ܗܘܐ ܒܝܢ ܬܪܝܢ ܐܒܗ̈ܐ، ܕܟܪܐ ܘܢܩܒܐ. أكثرية ܕܟܒܪܐ، أكثرية ܕܚܝܘܬܐ، ܣܘܓܐ ܕܚܝܘܬܐ ܟܐ ܒܪܝ ܒܐܝܐ ܐܘܪܚܐ ܕܝܠܗ ܦܪܝܬܐ ܓܢܣܝܬܐ. ܕܐܟܝ ܗܘܝܐ ܦܪܝܬܐ ܓܢܣܝܬܐ؟ ܐܢ ܒܢܘܢ̈ܐ ܕܦܠܛܝ ܡܢ ܦܪܝܬܐ ܓܢܣܝܬܐ، ܟܐ ܫܩܠܝ ܫܘܡܗܐ ܝܪܬܘܬܢܝܐ ܐܘ ܡܘܕܥܢܘܬܐ ܝܪܬܘܬܢܝܐ ܡܢ ܬܪܘܝ ܐܒܗ̈ܐ. ܝܥܢܝ ܡܘܕܥܢܘܬܐ ܝܪܬܘܬܢܝܐ ܕܬܪܘܝ ܐܒܗ̈ܐ ܫܘܬܦܝ ܠܚܕܕܐ، ܡܛܪܣܝ ܠܝ ܒܢܘܢ̈ܐ. ܦܪܝܬܐ ܠܐ ܓܢܣܝܬܐ، ܦܪܝܬܐ ܓܢܣܝܬܐ ܓܪܓ ܗܘܝܐ ܒܝܢ ܬܪܝܢ ܐܒܗ̈ܐ، ܘܐܢܝ ܕܝܠܗ ܕܟܪܐ ܘܢܩܒܐ. ܐܡܪܢ ܦܪܝܬܐ ܓܢܣܝܬܐ ܓܪܓ ܗܘܝܐ ܒܝܢ ܬܪܝܢ ܐܒܗ̈ܐ، ܕܟܪܐ ܘܢܩܒܐ. ܕܐܟܝ ܒܪܝܐ ܦܪܝܬܐ ܓܢܣܝܬܐ ܡܢ ܕܟܪܐ ܘܢܩܒܐ؟ ܟܒܪܬܐ، ܟܐ ܡܚܝܕܝ ܟܒܪܬܐ ܓܢܣܝܐ ܕܕܟܪܐ ܘܢܩܒܐ ܡܚܕܕܐ، ܡܛܪܣܝ ܠܝ ܒܥܬܐ ܒܘܥܠܬܐ، ܘܐܝܐ ܒܥܬܐ ܦܝܫܐ ܠܝ ܒܪܘܢܐ. ܡܘܕܝ ܝܠܗ ܟܘܪܬܐ ܓܢܣܝܐ ܕܢܩܒܐ؟ ܝܠܗ ܒܥܐ. ܡܘܕܝ ܝܠܗ ܟܘܪܬܐ ܓܢܣܝܐ ܕܕܟܪܐ؟ ܝܠܗ ܗܢ ܚܝܘܬܐ ܪܕܝܝܐ. ܡܘܕܝ ܦܐܫ ܓܪܘܡܐ ܕܬܪܘܝܗܝ ܟܘܪܬܐ ܡܚܝܕ ܡܚܕܕܐ؟ ܝܥܢܝ ܡܚܝܕ ܓܪܘܡܐ ܕܒܥܬܐ ܡܢ ܓܪܘܡܐ ܕܚܝܘܬܐ ܪܕܝܝܐ، ܘܦܝܫܐ ܒܥܬܐ ܡܒܘܥܠܬܐ. ܡܢ ܦܝܫܐ ܒܥܬܐ ܡܒܘܥܠܬܐ؟ ܬܪܨ ܠܝ ܥܘܠܐ. ܐܚܢܝ ܝܕܥܚܢܝ، ܐܡܪܢ ܓܘܫܡܐ ܕܒܪܢܫܐ ܝܠܗ ܡܬܘܪܨܐ ܡܢ ܟܘܪܬܐ. ܘܐܢܐ ܟܘܪܬܐ ܐܝܬ ܓܘܝܗܝ ܟܪܘܡܘܣܘܡܐ. ܘܐܦ ܟܘܪܬܐ ܓܢܣܝܐ ܝܠܗ ܡܬܘܪܨܐ ܡܢ ܟܪܘܡܘܣܘܡܐ. ܟܡܐ ܝܠܗ ܟܪܘܡܘܣܘܡܐ ܕܝܠܗ ܟܘܪܬܐ ܓܢܣܝܐ؟ ܐܚܢܝ ܝܕܥܚܢܝ ܟܘܪܬܐ ܕܓܘܫܡܐ ܥܝܕܝܐ، ܟܘܪܬܐ ܕܕܡܐ ܣܡܘܩܐ ܡܛܝ ܚܒܫܝ ܥܠ 46 ܟܪܘܡܘܣܘܡܐ. ܐܝܢܐ ܟܘܪܬܐ ܓܢܣܝܐ ܕܕܟܪܐ ܘܢܩܒܐ ܕܝܠܗ ܒܥܐ ܘܚܝܘܬܐ ܪܕܝܝܐ، ܐܢܐ ܚܒܫܝ ܥܠ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ، ܘܐܢܝ ܕܝܠܗ 23 ܟܪܘܡܘܣܘܡܐ. ܐܢܐ ܟܘܪܬܐ ܓܢܣܝܐ، ܒܥܐ ܘܚܝܘܬܐ ܪܕܝܝܐ، ܕܐܟܝ ܬܪܨܝ، ܕܐܟܝ ܙܝܕܝ؟ ܡܫܩܠܚ ܗܘܐ ܠܗ ܩܡ ܥܕܢܐ، ܐܡܪܢ ܒܥܡܠܝܬܐ ܕܫܛܪܐ ܓܘܕܡܝܐ. ܫܛܪܐ ܓܘܕܡܝܐ ܕܐܟܝ ܗܘܐ ܓܘ ܒܪܢܫܐ؟ ܫܛܪܐ ܓܘܕܡܝܐ ܓܘ ܒܪܢܫܐ، ܡܘܕܝ ܒܪܐ ܒܟܘܪܬܐ ܫܪܫܝܬܐ؟ ܐܢ ܦܠܓܐ ܦܝܫܐ ܠܗ ܬܪܝ ܟܘܪܬܐ. ܐܦܢ ܬܪܝ ܟܘܪܬܐ ܡܬܪܨܝ ܠܗ ܬܪܝ ܟܘܪܬܐ ܐܚܪ̈ܢܐ. ܝܥܢܝ ܒܥܡܠܝܬܐ ܕܫܛܪܐ ܓܘܕܡܝܐ، ܚܕ ܟܘܪܬܐ ܦܪܝ ܡܢܗ، ܬܪܨܝ ܡܢܗ ܐܪܒܥܐ ܟܘܪܬܐ، ܘܟܠ ܟܘܪܬܐ ܚܒܫܐ ܥܠ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ ܕܟܘܪܬܐ ܫܪܫܝܬܐ. ܝܥܢܝ ܟܠ ܟܘܪܬܐ ܚܒܫܐ ܥܠ 23 ܟܪܘܡܘܣܘܡܐ. ܘܟܘܪܬܐ ܕܓܘܫܡܐ ܥܝܕܝܐ ܐܝܬ ܓܘܗ 46 ܟܪܘܡܘܣܘܡܐ. ܒܣ ܟܘܪܬܐ ܓܢܣܝܐ ܠܐ، ܚܒܫܝ ܥܠ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ ܕܟܘܪܬܐ ܕܓܘܫܡܐ ܥܝܕܝܐ. ܦܐ ܐܝܡܢ ܕܡܚܝܕܐ ܟܘܪܬܐ ܓܢܣܝܬܐ ܕܕܟܪܐ، ܐܬܝܠܗ ܐܝܬ ܓܘܗ 23 ܟܪܘܡܘܣܘܡܐ، ܡܢ ܟܘܪܬܐ ܓܢܣܝܬܐ ܕܢܩܒܐ، ܐܦ ܐܝ ܐܝܬ ܓܘܗ 23 ܟܪܘܡܘܣܘܡܐ، ܡܬܪܨܝ ܠܗ ܒܥܬܐ ܡܒܘܥܠܬܐ، ܘܚܕܐ ܓܗܐ ܐܚܪܬܐ ܕܐܪ ܡܢܝܢܐ ܕܟܪܘܡܘܣܘܡܐ ܫܪܫܝܐ ܓܘ ܕܐܝܐ ܟܘܪܬܐ ܕܦܝܫܠܗ ܡܚܘܝܕܬܐ ܒܝܢ ܕܟܪܐ ܘܢܩܒܐ، ܘܦܐܫ ܡܢܝܢܐ ܕܟܪܘܡܘܣܘܡܐ ܓܘ ܕܝܗ 46 ܟܪܘܡܘܣܘܡܐ. ܡܘܕܝ ܒܪܐ؟ ܚܘܝܕܐ ܒܝܢ ܟܘܪܬܐ ܓܢܣܝܬܐ ܕܕܟܪܐ ܘܢܩܒܐ، ܘܟܠ ܚܕ ܡܢܝܗܝ ܐܝܬ ܓܘܗ 23 ܟܪܘܡܘܣܘܡܐ، ܘܦܝܫܐ ܠܗ ܟܘܪܬܐ ܫܪܫܝܬܐ ܕܚܒܫܐ ܥܠ 46 ܟܪܘܡܘܣܘܡܐ. ܐܚܢܝ ܐܡܪܢ ܡܘܕܝ ܐܝܬ ܒܪܫ ܕܐܢܐ ܟܪܘܡܘܣܘܡܐ؟ ܐܝܬ ܓܝܢ̈ܐ. ܐܢܐ ܓܝܢ̈ܐ ܡܘܕܝ ܡܫܢܝ؟ ܡܫܢܝ ܫܘܡܗܐ ܝܪܬܘܬܢܝܐ ܡܢ ܐܒܗ̈ܐ ܠܒܢܘܢ̈ܐ. ܘܐܝܟܐ ܢܦܠܝ ܓܝܢ̈ܐ ܐܡܪܢ؟ ܒܪܫ ܟܪܘܡܘܣܘܡܐ. ܡܢ ܡܘܕܝ ܝܠܗ ܡܬܘܪܨܐ؟ ܝܠܗ ܡܬܘܪܨܐ ܡܢ ܚܡܘܨܐ DNA. ܚܙܝܬܘܢ مثلا ܪܒܐ ܓܗ̈ܐ، مثلا ܒܝܕܥܝ ܐܘܐ ܝܠܗ ܒܪܘܢܐ ܕܐܘܐ، ܡܘܕܝ ܥܒܕܝ؟ ܒܟܬܒ ܫܡܝ ܚܙܝܐ ܓܘ تلفزيون ܐܡܪܝ ܥܒܕܝ تحليل DNA. DNA ܡܘܕܝ ܝܠܗ؟ ܝܠܗ ܓܝܢ̈ܐ ܕܦܝܫܝ ܫܩܝܠܐ ܡܢ ܬܪܝܢ ܐܒܗ̈ܐ. ܝܥܢܝ ܒܐܘܪܚܐ ܕܐܘܐ DNA ܒܝܕܥܝ، ܚܙܚ ܐܘܐ ܝܠܗ ܒܪܘܢܐ ܕܐܘܐ. ܘܓܘ ܕܘܢܝܐ ܟܠܗ، حتى ܓܘ ܚܝܘܬܐ، ܟܠ ܚܕ ܐܝܬ ܠܗ ܚܕ DNA، ܠܝܬ ܬܪܝ ܒܪ̈ܝܟܐ DNA ܕܝܗܝ ܡܕܡܐ ܠܚܕܕܐ. ܦܐ ܐܝܡܢ ܕܒܗܪܐ ܚܘܝܕܐ ܒܝܢ ܬܪܝܢ ܟܢܘܫܝܬ̈ܐ ܡܢ ܓܝܢ̈ܐ ܕܐܒܗ̈ܐ ܕܕܟܪܐ ܘܢܩܒܐ، ܦܝܫܐ ܒܥܬܐ ܡܒܘܥܠܬܐ، ܐܝܐ ܒܥܬܐ ܕܦܝܫܐ ܡܒܘܥܠܬܐ، ܦܝܫܐ ܡܒܘܥܠܬܐ ܡܢ ܓܝܢ̈ܐ ܕܐܒܐ، ܡܢ ܓܝܢ̈ܐ ܕܒܒܐ ܘܝܡܐ. ܬܪܝܢ ܡܫܘܬܦܝ ܦܝܫܐ ܒܥܬܐ ܡܒܘܥܠܬܐ، ܘܐܝܐ ܒܥܬܐ ܡܒܘܥܠܬܐ ܦܝܫܐ ܠܗ ܦܪܕܐ ܚܕܬܐ. ܐܡܪܢ ܕܐܟܝ ܡܫܢܝ ܫܘܡܗܐ ܝܪܬܘܬܢܝܐ؟ ܒܐܘܪܚܐ ܕܓܝܢ̈ܐ. ܐܢܐ ܓܝܢ̈ܐ ܐܝܟܐ ܢܦܠܝ؟ ܒܪܫ ܟܪܘܡܘܣܘܡܐ. ܡܘܕܝ ܐܝܬ ܓܘܝܗܝ؟ ܐܝܬ DNA. ܦܐ ܐܝܡܢ ܕܒܗܪܐ ܚܘܝܕܐ ܒܝܢ ܕܟܪܐ ܘܢܩܒܐ، ܒܝܢ ܟܘܪܬܐ ܓܢܣܝܬܐ ܕܕܟܪܐ ܘܢܩܒܐ، ܟܘܪܬܐ ܓܢܣܝܬܐ ܕܕܟܪܐ ܐܡܪܢ ܝܠܗ ܚܝܘܬܐ ܪܕܝܝܐ، ܟܘܪܬܐ ܓܢܣܝܬܐ ܕܢܩܒܐ ܝܠܗ ܒܥܬܐ، ܐܝܐ ܒܥܬܐ ܦܝܫܐ ܡܒܘܥܠܬܐ ܡܢ ܚܝܘܬܐ ܪܕܝܝܐ ܕܕܟܪܐ، ܘܐܝܐ ܒܥܬܐ ܒܬܪ ܡܐ ܦܝܫܐ ܡܒܘܥܠܬܐ ܒܚܝܘܬܐ ܪܕܝܝܐ، ܡܬܪܨܐ ܦܝܫܐ ܦܪܕܐ. ܘܐܚܢܝ ܐܡܪܢ ܪܒܐ ܓܗ̈ܐ ܒܢܘܢ̈ܐ ܫܩܠܝ ܫܘܡܗ̈ܐ ܠܐ ܒܣ ܡܢ ܒܒܐ ܘܝܡܐ، ܡܢ ܣܒܐ ܘܣܒܬܐ. ܘܐܚܢܝ ܐܡܪܢ ܓܝܢ̈ܐ ܐܢܝ ܡܫܢܝ ܫܘܡܗ̈ܐ، ܐܢܝ ܡܫܢܝ صفات ܡܢ ܕܪܐ ܠܕܪܐ. ܚܙܚ ܕܐܟܝ ܡܫܢܝ ܓܝܢ̈ܐ ܡܢ ܕܪܐ ܠܕܪܐ ܘܡܢ ܝܘܒܠܐ ܠܝܘܒܠܐ. ܐܝܬܠܢ ܠܐܟܐ ܐܘܐ ܒܒܐ ܐܟܐ ܝܡܐ. ܐܟܐ ܣܒܐ ܘܣܒܬܐ، ܐܦ ܐܟܐ ܣܒܐ ܘܣܒܬܐ، ܐܢܐ ܕܒܒܐ، ܐܢܐ ܕܝܡܐ. ܣܒܐ ܝܠܗ ܐܢܐ ܓܝܢ̈ܐ، ܐܢܐ ܓܝܢ̈ܐ ܕܝܗ. ܐܢܐ كروموسومات ܦܚܠܬܐ، ܐܡܪܢ ܟܘܪܬܐ ܓܢܣܝܐ ܝܚܒܫ ܥܠ ܦܠܓܐ ܕܡܢܝܢܐ ܕكروموسوم ܕܟܘܪܬܐ ܫܪܫܝܬܐ. طبعا ܐܟܐ ܠܐ ܝܠܗ ܝܢ ܬܡܢܝܐ، ܒܣ كمثال ܘܥܒܝܕܐ ܝܠܗ ܬܡܢܝܐ. ܐܕܟܢܝ ܟܘܪܬܐ ܓܢܣܝܐ ܕܕܟܪܐ ܘܢܩܒܐ. ܟܠ ܚܕ ܡܢܝܗܝ ܚܒܫ ܥܠ ܦܠܓܐ ܕܡܢܝܢܐ ܕكروموسوم، ܐܢܐ ܡܚܝܕܐ ܡܢ ܚܕܕܐ، ܬܪܣܝ ܠܝ ܝܡܐ، ܣܒܐ ܘܣܒܬܐ، ܡܘܒܪܐ ܠܗ ܝܡܐ. ܐܟܐ ܓܝܢ ܕܣܒܐ ܘܣܒܬܐ. ܐܦ ܐܢܐ ܟܘܪܬܐ ܓܢܣܝܐ ܕܝܗ ܚܒܫ ܥܠ ܦܠܓܐ ܕܡܢܝܢܐ ܕكروموسوم ܥܝܕܝܐ، ܐܦ ܐܢܐ ܐܝܐ ܒܥܬܐ ܦܝܫܐ ܡܦܘܥܠܬܐ ܒܢ ܚܝܘܬܐ ܪܕܝܝܐ ܘܡܝܬܝ ܠܝ ܒܒܐ. ܝܥܢܝ ܕܚܙܝܐ ܒܒܐ ܘܠܐ ܫܩܝܠܐ ܓܝܢ ܕܝܡܗ ܘܒܒܗ، ܘܐܦ ܝܡܐ ܘܠܐ ܫܩܠܬܐ ܓܝܢ ܕܒܒܐ ܘܝܡܐ. ܟܘܪܬܐ ܓܢܣܝܐ ܕܝܡܐ ܐܡܪܢ ܚܒܫ ܥܠ ܦܠܓܐ ܕܡܢܝܢܐ ܕكروموسوم ܟܘܪܬܐ ܥܝܕܝܬܐ ܘܐܦ ܕܕܟܪܐ ܗܕܟ. ܐܝܡܢ ܕܐܬܝ ܐܝܐ ܒܥܬܐ ܦܝܫܐ ܡܦܘܥܠܬܐ ܒܐܘܐ، ܦܚܠܬܐ ܐܘܐ ܚܝܘܐ ܪܕܝܝܐ ܒܥܠ ܠܗ ܐܝܐ ܒܥܬܐ، ܐܝܐ ܒܥܬܐ ܡܬܪܣܐ ܠܝ ܐܘܐ ܒܪܘܢܐ ܘܕܚܙܝܐ ܐܘܐ ܒܪܘܢܐ ܗܘܠ ܫܩܝܠܐ ܓܝܢ̈ܐ ܠܐ ܒܣ ܡܢ ܒܒܐ ܘܝܡܐ، ܡܢ ܣܒܐ ܘܣܒܬܐ. ܗܕܟܐ ܡܫܢܝ ܫܘܡܗ̈ܐ ܡܢ ܐܒܗ̈ܐ ܠܒܢܘܢ̈ܐ. ܡܘܕܝ، ܐܝܢܝ ܡܫܢܝ ܫܘܡܗ̈ܐ ܡܢ ܐܒܗ̈ܐ ܠܒܢܘܢ̈ܐ؟ ܓܝܢ̈ܐ. ܓܝܢ̈ܐ ܐܢܝ ܝܢܐ ܦܪܝܫ كروموسوم، ܡܕܟ، ܟܘܪܬܐ ܓܢܣܝܐ ܕܓܘ كروموسوم، ܐܢܐ كروموسومات ܐܝܬ ܦܪܝܫܐ ܓܝܢ̈ܐ. ܓܝܢ̈ܐ ܐܢܝ ܫܒܩܝ ܕܡܫܢܝ ܫܘܡܗ̈ܐ ܡܢ ܕܪܐ ܠܕܪܐ، ܠܘ ܡܢ ܝܘܒܠܐ ܠܝܘܒܠܐ. ܐܙܚ ܐܢܝ ܒܘܥܠܐ ܓܘܝܐ ܘܒܘܥܠܐ ܒܪܝܐ. ܒܠܟܐ ܕܒܪܐ ܒܘܥܠܐ ܓܘܝܐ ܓܘܫܡܐ ܕܢܩܒܐ ܐܘ ܒܪܝܐ. ܓܘ ܚܝܘܬܐ، ܐܡܪܢ ܐܚܢܝ ܚܝܘܬܐ ܒܪܝ ܓܘ ܒܪܝܬܐ ܓܢܣܝܬܐ ܘܠܐ ܓܢܣܝܬܐ. ܠܐ ܓܢܣܝܬܐ ܐܡܪܢ ܒܪܐ ܒܬܪܝ ܐܘܪ̈ܚܬܐ، ܗܠܩܢܬܐ ܘܦܥܢܬܐ ܘܚܘܕܬܐ. ܒܣ ܓܢܣܝܬܐ ܐܝܢܐ ܐܘܪܚܐ ܓܢܣܝܬܐ ܒܬܪܝ ܐܘܪ̈ܚܬܐ، ܚܕܟܡܐ ܓܗ̈ܐ ܒܪܐ ܓܘܝܐ ܕܓܘܫܡܐ ܕܢܩܒܐ، ܚܕܟܡܐ ܓܗ̈ܐ ܒܪܐ ܒܪܝܐ ܕܓܘܫܡܐ ܕܢܩܒܐ. ܐܢ ܒܥܬܐ ܦܝܫܠܗ ܡܦܘܥܠܬܐ ܒܪܝܐ ܕܓܘܫܡܐ ܕܢܩܒܐ، ܩܪܝ ܠܗ ܫܡܐ ܕܐܘܐ ܒܘܥܠܐ، ܒܘܥܠܐ ܒܪܝܐ. ܐܝܡܢ ܕܒܥܬܐ ܕܢܩܒܐ ܦܝܫܐ ܡܦܘܥܠܬܐ ܒܪܝܐ ܕܓܘܫܡܐ ܕܝܗ، ܩܪܝ ܠܗ ܫܡܐ ܕܝܗ ܒܘܥܠܐ ܒܪܝܐ. ܘܓܪܓ ܗܘܝܐ ܚܕ ܡܚܕܘܪܐ ܪܛܝܒܐ ܕܠܐ ܒܪܙܐ ܐܝܐ ܒܥܬܐ. ܕܐܟ ܕܐܢܝ ܐܝܬܠܢ ܐܢܐ ܢܘܢ̈ܐ ܕܚܙܐ ܠܟ ܕܐܘܐ ܪܫܡܐ، ܡܘܕܝ ܥܒܕܐ ܢܩܒܐ، ܟܐ ܡܬܒܐ ܒܥ̈ܐ، ܟܐ ܐܬܐ ܕܟܪܐ، ܡܬܒ ܠܗ ܚܝܘܬܐ ܪܕܝܝܐ ܕܝܗ ܒܪܫ ܕܐܢܐ ܒܥ̈ܐ، ܕܦܝܫܐ ܐܝܐ ܒܥܬܐ ܡܦܘܥܠܬܐ ܘܒܬܪ ܚܕ ܡܬܚܐ ܦܩܥ ܐܢܐ ܒܥ̈ܐ، ܡܬܪܣܝ ܠܝ ܦܪܕܐ ܚܕܬܐ. ܕܚܙܝܐ ܒܥܬܐ ܕܐܝܐ ܢܩܒܐ ܦܝܫܠܗ ܡܦܘܥܠܬܐ ܒܣ ܒܪܝܐ ܕܓܘܫܡܐ ܕܝܗ. ܘܓܪܓ ܐܝܐ ܒܥܬܐ ܗܘܝܐ ܚܕ ܡܚܕܘܪܐ ܪܛܝܒܐ ܕܠܐ ܒܪܙܐ ܘܚܪܒܐ ܐܝܐ ܒܥܬܐ ܘܠܐ ܬܪܣ ܠܗ ܥܘܠܐ. ܐܝܬܢ ܪܒܐ ܡܢ ܚܝܘܬ̈ܐ ܐܚܪ̈ܢܐ ܟܐ ܒܪܝ ܒܐܝܐ ܐܘܪܚܐ ܒܪܡܝܬܐ ܕܐܟ ܕܐܢܝ ܐܘܪܕܥܐ. ܡܘܕܝ ܝܠܗ ܐܘܪܕܥܐ؟ ܐܘ ܦܩܥܐ، ܟܐ ܡܬܒܐ ܢܩܒܐ ܕܝܗ ܒܥ̈ܐ، ܐܬܐ ܕܟܪܐ ܕܐܘܪܕܥܐ، ܡܬܒ ܠܗ ܚܝܘܬܐ ܪܕܝܝܐ ܕܝܗ ܒܪܫ ܕܐܢܐ ܒܥ̈ܐ، ܩܕ ܐܢܐ ܒܥ̈ܐ ܦܝܫܝ ܡܦܘܥܠܐ. ܩܕ ܐܢܐ ܒܥ̈ܐ ܦܝܫܝ ܡܦܘܥܠܐ. ܘܒܬܪ ܡܬܚܐ ܬܪܝ ܫܒܘܥ̈ܐ ܟܐ ܦܩܥܝ ܐܢܐ ܒܥ̈ܐ، ܡܬܪܣܝ ܠܝ ܐܘܪܕܥܐ ܠܐ ܡܛܝܐ. ܐܚܢܝ ܝܕܥܚ ܐܘܪܕܥܐ ܐܘ ܦܩܥܐ، ܐܝܡܢ ܕܟܐ ܦܩܥ ܐܝܐ ܒܥܬܐ ܘܦܠܛܝ ܐܘܪܕܥܐ، ܠܐ ܗܘܝ ܟܡܝܠܐ، ܗܘܝ ܚܛܘܪܬܐ. ܒܬܪ ܚܕ ܡܬܚܐ ܝܠܐ ܟܐ ܦܝܫܝ ܐܘܪܕܥܐ ܟܡܝܠܐ. ܐܝܐ ܝܗܘܐ ܐܘܪܚܐ ܕܦܪܝܬܐ ܓܢܣܝܬܐ ܒܪܝܐ ܕܓܘܫܡܐ ܕܢܩܒܐ. ܐܡܪܢ ܢܩܒܐ ܟܐ ܡܬܒܐ ܒܥ̈ܐ ܒܪܝܐ ܕܓܘܫܡܐ ܕܝܗ، ܟܐ ܐܬܐ ܕܟܪܐ ܡܬܒ ܠܗ ܚܝܘܬܐ ܪܕܝܝܐ ܕܝܗ ܪܫ ܕܐܢܐ ܒܥ̈ܐ، ܐܢܐ ܒܥ̈ܐ ܦܝܫܝ ܡܦܘܥܠܐ ܘܒܬܪ ܚܕ ܡܬܚܐ ܟܐ ܦܩܥܝ ܐܢܐ ܒܥ̈ܐ ܘܬܪܣܝ ܠܝ ܦܪܕܐ ܚܕܬܐ. ܒܣ ܐܢܐ ܒܥ̈ܐ ܓܪܓ ܡܬܒܝ ܠܗ ܢܩܒܐ ܓܘ ܚܕ ܡܚܕܘܪܐ ܪܛܝܒܐ ܕܠܐ ܒܪܙܝ. ܐܢ ܒܪܙܝ ܒܚܪܒܝ ܘܒܥܬܐ ܠܐ ܦܝܫܐ ܡܦܘܥܠܬܐ. ܐܦܢ ܦܝܫܐ ܡܦܘܥܠܬܐ ܒܣ ܐܢ ܗܘܝ ܓܘ ܚܕ ܡܚܕܘܪܐ ܒܪܝܙܐ، ܠܐ ܬܪܣ ܥܘܠܐ ܓܘܗ. ܐܟܐ ܐܝܬܠܢ ܓܘ ܟܬܒܐ ܚܕ ܓܠܛܐ، ܐܘܐ ܠܐ ܝܠܗ ܒܘܥܠܐ ܒܪܝܐ، ܐܘ ܝܠܗ ܒܘܥܠܐ ܓܘܝܐ. ܐܦ ܐܟܐ ܡܕܪܣܝܬܘܢ ܠܗ، ܐܦ ܐܟܐ ܝܠܗ ܒܘܥܠܐ ܓܘܝܐ. ܫܩܠܢ ܒܘܥܠܐ ܒܪܝܐ، ܕܐܦ ܐܬܚ ܒܘܥܠܐ ܓܘܝܐ. ܐܡܪܢ، ܐܝܡܢ ܕܦܝܫܐ ܒܥܬܐ ܕܢܩܒܐ ܡܦܘܥܠܬܐ ܒܪܝܐ ܕܓܘܫܡܐ ܕܝܗ، ܩܪܝ ܠܗ ܫܡܐ ܕܒܘܥܠܐ ܒܪܝܐ. ܐܝܢܐ ܐܢ ܒܥܬܐ ܦܝܫܠܗ ܡܦܘܥܠܬܐ ܓܘܝܐ ܕܓܘܫܡܐ ܕܢܩܒܐ، ܦܝܫܐ ܡܫܡܗܬܐ ܒܘܥܠܐ ܓܘܝܐ. ܐܝܟ ܐܡܪܢ ܓܠܛܐ ܝܠܗ، ܐܘ ܝܠܗ ܒܘܥܠܐ ܓܘܝܐ. ܐܘ ܒܘܥܠܐ ܓܘܝܐ ܡܘܕܝ ܥܒܕ ܠܢܩܒܐ ܕܚܝܘܐ؟ ܟܐ ܫܒܩ ܠܗ ܒܥܬܐ ܕܪܘܝܐ ܓܘܝܐ ܕܓܘܫܡܐ ܕܝܗ. ܡܢ ܒܥܬܐ ܪܘܝܐ، ܝܥܢܝ ܡܬܪܣܐ ܠܝ ܦܪܕܐ ܚܕܬܐ. ܐܢ ܒܥܬܐ ܕܢܩܒܐ ܦܝܫܐ ܡܦܘܥܠܬܐ ܓܘܝܐ ܕܓܘܫܡܐ ܕܢܩܒܐ، ܩܪܝ ܠܗ ܫܡܐ ܕܝܗ ܒܘܥܠܐ ܓܘܝܐ. ܐܘ ܒܘܥܠܐ ܓܘܝܐ، ܟܐ ܦܝܫܐ ܒܥܬܐ ܓܘܝܐ ܕܓܘܫܡܐ ܕܢܩܒܐ، ܘܪܘܐ ܥܘܠܐ ܓܘܗ ܗܠ ܓܕ ܟܡܠ ܦܠܛ ܒܪܝܐ ܕܓܘܫܡܐ ܕܢܩܒܐ. ܕܐܟ ܕܐܢܝ ܚܝܘܬ̈ܐ ܟܐ ܦܪܝ ܒܐܘܪܚܐ ܕܦܪܝܬܐ ܓܢܣܝܬܐ ܒܘܥܠܐ ܓܘܝܐ، ܐܝܬܠܢ ܪܫܘܦܐ، ܛܝܪ̈ܐ، ܬܕܥܝܬ̈ܐ، ܘܐܦ ܚܕܟܡܐ ܢܘܢ̈ܐ ܟܐ ܦܪܝ ܒܐܝܐ ܐܘܪܚܐ. ܐܝܬܠܢ ܐܝܬܠܢ ܚܕܟܡܐ ܢܘܢ̈ܐ، ܚܕܟܡܐ ܡܢܝܗܝ ܒܪܝ ܒܘܥܠܐ ܒܪܝܐ، ܚܕܟܡܐ ܡܢܝܗܝ ܒܪܝ ܒܘܥܠܐ ܓܘܝܐ. ܚܕܟܡܐ ܡܢܝܗܝ ܒܪܝ ܒܘܥܠܐ ܒܪܝܐ، ܚܕܟܡܐ ܡܢܝܗܝ ܒܪܝ ܒܘܥܠܐ ܓܘܝܐ. طبعا ܪܒܐ ܡܢ ܚܝܘܬ̈ܐ ܝܥܒܕܝ ܒܘܥܠܐ ܓܘܝܐ، ܒܣ ܡܘܕܝ؟ ܥܠܡܘܕ ܡܬܒܝ ܒܥܐ. ܐܝܬܠܢ ܐܡܪܢ ܚܕܟܡܐ ܡܢܝܗܝ ܝܥܒܕܝ ܒܘܥܠܐ ܓܘܝܐ، ܫܒܩܝ ܠܗ ܒܥܬܐ ܓܘܝܐ ܕܒܫܡܐ ܕܢܩܒܐ، ܘܐܝܐ ܒܥܬܐ ܦܝܫܐ ܠܗ ܥܘܠܐ، ܝܥܢܝ ܦܝܫܐ ܠܗ ܦܪܕܐ ܚܕܬܐ. ܒܣ ܚܕܟܡܐ ܚܝܘܬ̈ܐ ܠܐ، ܝܥܒܕܝ ܒܘܥܠܐ ܓܘܝܐ ܥܠܡܘܕ ܡܬܒܝ ܒܥܐ، ܕܐܟܝ ܕܝܢܐ ܚܝܘܐ ܟܬܝܬܐ. ܟܐ ܒܪܐ ܒܘܥܠܐ ܓܘܝܐ ܕܒܫܡܐ ܕܝܗ، ܒܣ ܡܘܕܝ ܥܒܕܐ؟ ܟܐ ܡܬܒܐ ܒܥܐ. ܘܪܒܐ ܡܢ ܓܙܐܝܬ̈ܐ ܟܐ ܡܦܪܝ ܒܘܥܠܐ ܓܘܝܐ. ܒܘܥܠܐ ܓܘܝܐ ܝܥܢܝ ܡܘܕܝ؟ ܝܥܢܝ ܟܘܪܬܐ ܓܢܣܝܬܐ ܕܢܩܒܐ، ܐܝ ܕܝܠܗ ܒܥܬܐ، ܟܐ ܦܝܫܐ ܡܒܘܥܠܬܐ ܓܘܝܐ ܕܒܫܡܐ ܕܢܩܒܐ ܒܟܘܪܬܐ ܓܢܣܝܐ ܕܕܟܪܐ، ܘܐܝ ܕܝܠܗ ܚܝܘܬܐ ܪܕܝܝܐ. ܢܩܒܐ، ܕܟܪܐ، ܟܐ ܡܬܒ ܚܝܘܬܐ ܪܕܝܝܐ ܓܘܝܐ ܕܒܫܡܐ ܕܢܩܒܐ، ܦܝܫܐ ܡܒܘܥܠܬܐ ܒܥܬܐ ܕܢܩܒܐ، ܘܟܐ ܢܛܪܐ ܠܗ ܐܝ ܒܥܬܐ ܓܘ ܓܘܫܡܐ ܕܝܗ، ܗܠ ܐܝܓܗ ܕܟܡܠ ܘܪܘܐ ܙܥܘܪ̈ܝܗܝ، ܚܪܬܐ ܦܠܛܝ ܠܒܪܝܐ ܕܓܘܫܡܐ ܕܢܩܒܐ. ܘܐܢܐ ܬܕܥܝܬ̈ܐ ܐܝܡܢ ܕܡܒܪܝ ܙܥܘܪ̈ܝܗܝ، ܡܨܝ ܟܠܝ ܘܡܝܨܝ، ܝܥܢܝ ܗܘܝ ܟܡܝܠܐ ܕܐܟܝ ܕܐܘܐ ܚܡܪܐ ܐܬܝܠܗ ܓܘ ܕܐܘܐ ܪܘܫܡܐ. ܕܚܙܘ ܐܘܐ، ܡܘܒܪܐ ܠܗ ܐܘܐ، ܐܝܐ، ܐܘܐ ܚܝܘܐ ܡܘܬܐ ܠܗ ܐܘܐ ܝܠܝܕܐ ܙܥܘܪܐ، ܡܨܐ ܟܠܐ، ܡܨܐ ܡܨܝ، ܝܥܢܝ ܗܘܝ ܡܛܘܪܢܐ. ܬܕܥܝܬ̈ܐ ܕܒܪܝ ܒܐܘܪܚܐ ܕܒܘܥܠܐ ܓܘܝܐ، ܐܡܪܢ ܒܥܬܐ ܓܘ ܓܘܫܡܐ ܕܢܩܒܐ ܟܐ ܦܝܫܐ ܡܒܘܥܠܬܐ ܒܐܘܪܚܐ ܕܚܝܘܬܐ ܪܕܝܝܐ ܕܐܬܝ ܡܢ ܓܘܫܡܐ ܕܕܟܪܐ، ܘܐܝܐ ܒܥܬܐ ܦܝܫܐ ܡܒܘܥܠܬܐ ܘܦܝܫܐ ܥܘܠܐ ܗܠ ܐܝܓܗ ܕܟܡܠ ܐܘܐ ܥܘܠܐ ܓܘ ܟܣܐ ܕܝܡܐ ܕܝܗ، ܟܡܠ ܝܥܢܝ ܡܛܘܪܢ، ܦܠܛ ܒܪܝܐ ܕܓܘܫܡܐ ܕܢܩܒܐ ܘܡܨܐ، ܡܕܡ ܗܘܐ ܟܡܝܠܐ ܝܥܢܝ ܡܨܐ ܟܠܐ ܘܡܝܨ ܚܠܒܐ ܡܢ ܝܡܗ. ܐܟܐ ܝܠܗ ܡܐ ܝܠܗ ܚܠܦܐ ܒܝܢ ܒܘܥܠܐ ܓܘܝܐ ܘܒܘܥܠܐ ܒܪܝܐ. ܒܘܥܠܐ ܓܘܝܐ ܕܐܟܝ ܗܘܐ؟ ܒܥܬܐ ܕܢܩܒܐ ܦܝܫܐ ܡܒܘܥܠܬܐ ܓܘܝܐ ܕܓܘܫܡܐ ܕܝܡܐ. ܒܘܥܠܐ ܒܪܝܐ، ܒܥܬܐ ܕܢܩܒܐ ܦܝܫܐ ܡܒܘܥܠܬܐ ܒܪܝܐ ܕܓܘܫܡܐ ܕܢܩܒܐ، ܘܓܪܓ ܗܘܝ ܓܘ ܡܚܕܘܪܐ ܪܛܝܒܐ ܡܪܝܢܝ ܕܠܐ ܒܪܙܝ ܒܥܐ ܕܝܗ. ܕܐ ܒܐܙܚ ܠܬܕܥܝܬ̈ܐ. ܐܝܬܠܢ ܬܪܝ ܕܝܠܝܬ̈ܐ ܡܕܡܝ ܓܘܗ ܟܠܗ ܬܕܥܝܬ̈ܐ. ܡܘܕܝ ܝܠܗ ܐܢ ܬܪܝ ܕܝܠܝܬ̈ܐ ܕܟܠܗ ܬܕܥܝܬ̈ܐ ܡܕܡܝ ܐܠܗ؟ إنه ܟܠܗ ܬܕܥܝܬ̈ܐ ܦܪܝ ܓܢܣܐܝܬ، ܡܢܕܝ ܩܕܡܝܐ. ܡܢܕܝ ܬܪܝ، ܟܠܗ ܡܡܝܨܝ ܙܥܘܪ̈ܐ ܚܠܒܐ. ܟܠܗ ܬܕܥܝܬ̈ܐ ܟܐ ܦܪܝ ܓܢܣܐܝܬ ܘܟܠܗ ܡܡܝܨܝ ܙܥܘܪ̈ܐ ܚܠܒܐ. ܐܢܐ ܬܕܥܝܬ̈ܐ ܟܐ ܦܝܫܝ ܡܘܕܫܢ̈ܐ ܓܘ ܬܠܬܐ، ܦܝܫܝ ܡܘܕܫܢ̈ܐ حسب ܡܘܕܝ؟ حسب ܐܘܪܚܐ ܕܦܪܝܬܐ، حسب ܐܘܪܚܐ ܕܬܦܪܝܬܐ، ܐܘܪܚܐ ܕܡܒܪܝܬܐ ܠܙܥܘܪ̈ܝܗܝ، حسب ܕܐܢܐ ܦܝܫܝ ܡܘܕܫܢ̈ܐ ܓܘ ܬܠܬܐ ܟܢܘܫܝܬ̈ܐ. ܘܩܕܡܝܐ ܬܕܥܝܬ̈ܐ ܡܬܘܢ̈ܐ ܕܒܥܐ، ܬܕܥܝܬ̈ܐ ܟܝܣܝ̈ܐ، ܬܕܥܝܬ̈ܐ ܫܠܝܬܢܝ̈ܐ. ܐܢܐ ܬܠܬܢܝܗܝ ܐܡܪܝܢܝ ܦܪܝ ܓܢܣܐܝܬ ܘܡܡܝܨܝ ܙܥܘܪ̈ܝܗܝ ܚܠܒܐ. ܐܨܠܐ ܡܘܕܝ ܝܠܗ ܦܪܝܫܐ ܓܘ ܬܠܬܐ ܟܢܘܫܝܬ̈ܐ؟ ܟܠ ܚܕ ܡܢܝܗܝ طريقة ܕܡܒܪܝܬܐ ܕܙܥܘܪ̈ܝܗܝ ܝܠܗ ܡܫܚܠܦܬܐ ܡܢ ܕܐܚܪܬܐ. ܕܐܬܚ ܐܢ ܩܕܡܝܐ ܬܕܥܝܬ̈ܐ ܡܬܘܢ̈ܐ ܕܒܥܐ. ܡܢ ܫܡܗ ܡܬܘܢ̈ܐ ܕܒܥܐ، ܡܘܕܝ ܒܪܐ؟ ܒܥܬܐ ܦܝܫܐ ܡܒܘܥܠܬܐ ܓܘܝܐ ܕܟܣܐ ܕܝܡܐ. ܡܘܕܝ ܥܒܕܝ؟ ܟܐ ܦܝܫܝ، ܒܬܪ ܡܐ ܕܦܝܫܐ ܒܥܬܐ ܡܒܘܥܠܬܐ ܓܘܝܐ ܕܟܣܐ ܕܝܡܐ، ܝܢ ܓܘܝܐ ܕܟܣܐ ܕܢܩܒܐ، ܐܝܐ ܢܩܒܐ ܟܐ ܡܦܠܛܐ ܠܗ ܒܥܐ ܒܪܝܐ ܕܓܘܫܡܐ ܕܝܗ. ܘܚܒܩܐ ܠܗܝ، ܝܥܢܝ ܐܬܘܐ ܒܪܫܝܗܝ، ܗܠ ܐܝܓܗ ܕܟܡܠ ܙܥܘܪܐ ܐܬܐ ܠܗ ܓܘ ܕܐܢܐ ܒܥܐ، ܟܐ ܦܩܥܝ ܘܦܠܛܝ ܙܥܘܪ̈ܐ. ܒܬܪ ܡܐ ܕܦܠܛܝ ܙܥܘܪ̈ܐ، ܟܐ ܡܝܨܝ ܚܠܒܐ. ܐܘ ܚܠܒܐ ܡܢ ܕܐܝܟܐ ܐܬܐ؟ ܡܢ ܓܘ ܟܣܐ ܕܝܡܐ، ܟܪܣܐ ܕܝܡܐ، ܐܝܬ ܚܕܟܡܐ ܒܙܥ̈ܐ، ܟܐ ܦܠܛܝ ܚܠܒܐ ܡܢ ܕܐܢܐ ܒܙܥ̈ܐ، ܘܐܢܐ ܙܥܘܪ̈ܐ ܟܐ ܡܝܨܝ ܚܠܒܐ ܕܝܡܝܗܝ. ܕܐܟܝ ܕܝܢܐ ܚܝܘܐ، ܐܝܬܠܢ ܐܟܠܢ ܫܟܘܢ̈ܐ ܘܢܩܪܘܙܐ ܕܒܛܐ. ܐܡܪܢ ܡܘܕܝ ܥܒܕܝ؟ ܟܐ ܡܬܒܝ ܒܥܐ. ܩܕܡ ܕܡܬܒܝ ܒܥܐ، ܐܝܐ ܒܥܬܐ ܓܘ ܟܣܐ ܕܢܩܒܐ ܟܐ ܦܝܫܐ ܡܒܘܥܠܬܐ ܡܢ ܚܝܘܐ ܪܕܝܝܐ ܕܕܟܪܐ، ܚܪܬܐ ܟܐ ܡܬܒܝ ܠܗ ܒܥܐ ܘܐܬܘܝ ܪܫܝܗܝ ܚܒܩܝ ܠܗܝ، ܗܠ ܐܝܓܗ ܕܟܡܠܝ، ܟܐ ܦܩܥܝ ܐܢܐ ܒܥܐ ܘܦܠܛܝ ܠܗ ܙܥܘܪ̈ܐ. ܐܢܐ ܙܥܘܪ̈ܐ ܟܐ ܡܝܨܝ ܚܠܒܐ ܡܢ ܝܡܝܗܝ، ܐܘ ܚܠܒܐ ܟܐ ܢܨܠ، ܐܝܬ ܚܕܟܡܐ ܒܙܥ̈ܐ ܓܘ ܟܣܐ ܕܝܡܝܗܝ، ܟܐ ܦܠܛ ܚܠܒܐ ܡܢ ܕܝܗ، ܦܐܢܐ ܙܥܘܪ̈ܐ ܟܐ ܡܝܨܝ ܠܗ ܐܘ ܚܠܒܐ ܕܝܡܝܗܝ. ܕܐܟܝ ܕܝܢܐ ܚܝܘܬ̈ܐ، ܐܝܬܠܢ ܐܟܠܢ ܫܟܘܢ̈ܐ ܘܢܩܪܘܙܐ ܕܒܛܐ. ܒܐܬܚ ܐܚܢܢ ܬܪܝܢܐ ܬܕܥܝܬ̈ܐ ܟܝܣܝ̈ܐ. ܗܪ ܡܢ ܫܡܗ ܟܝܣܝ̈ܐ، ܚܙܚ ܕܡܘܕܝ ܝܠܗ ܡܐ ܟܬܝܒ، ܫܡܝܗܝ ܝܠܗ ܟܝܣܝ̈ܐ. ܐܢܐ ܬܕܥܝܬ̈ܐ ܐܝܡܢ ܕܝܠܕܝ ܙܥܘܪ̈ܝܗܝ ܗܘܝ ܟܡܝܠܐ. ܗܘܝ ܟܡܝܠ̈ܐ، ܒܣ ܠܐ ܡܨܝ، مثلا، ܐܟܠܝ ܒܓܢܝܗܝ ܝܢ ܓܘܓܝ. ܡܘܕܝ ܥܒܕܝ؟ ܐܝܬܠܗܘܢ ܚܕ ܟܝܣܐ، ܐܝܬܠܗܘܢ ܚܕ ܓܝܒܐ ܟܣ ܟܣܝܗܝ، ܟܐ ܫܩܠܝ ܠܗ ܐܘܐ ܦܪܕܐ ܕܝܗ ܘܕܪܝ ܠܗ ܬܡܐ، ܘܐܢܝ ܡܐܟܠܝ ܠܗ ܘܫܒܩܝ ܠܗ ܗܠ ܐܝܓܗ ܕܟܡܠ، ܝܕܥܝ، ܝܥܢܝ ܗܠ ܐܝܓܗ ܕܡܨܐ مثلا ܓܘܓ ܝܢ ܐܟܠ ܒܓܢܗ، ܚܪܬܐ ܡܦܠܛܝ ܠܗ ܡܢ ܕܐܘܐ ܟܝܣܐ ܘܡܨܐ ܚܝܐ ܒܓܢܗ. ܕܐܟܝ ܕܐܢܝ ܚܝܐ ܗܘܐ opossum ܘ koala. ܐܝܬܠܢ ܐܘܐ ܟܢܓܪ، ܘܬܚܙܐ ܠܗ ܓܘ ܕܐܘܐ رسم، ܐܘܐ ܟܢܓܪ ܒܥܬܐ ܕܝܗ ܦܝܫܐ، ܐܝܐ ܟܢܓܪ ܢܩܒܐ، ܒܥܬܐ ܕܝܗ ܦܝܫܐ ܡܒܘܥܠܬܐ ܓܘ ܓܘܫܡܐ ܕܝܗ ܡܢ ܚܝܘܬܐ ܪܕܝܝܐ ܕܕܟܪܐ. ܐܝܐ ܒܥܬܐ ܡܒܘܥܠܬܐ ܟܐ ܦܝܫܐ ܠܗ ܥܘܠܐ. ܘܗܠ ܐܝܓܗ ܕܟܡܠ ܐܘܐ ܥܘܠܐ ܓܘ ܟܣܐ ܕܐܝܐ ܟܢܓܪ، ܚܪܬܐ ܦܠܛܐ ܠܒܪܐ ܕܓܘܫܡܐ ܕܢܩܒܐ. ܡܘܕܝ ܐܝܬܠܗ؟ ܐܝܬܠܗ ܚܕ ܟܝܣܐ، ܐܝܬܠܗ ܚܕ ܓܝܒܐ ܠܐܟܐ، ܟܐ ܦܐܫ ܓܘ ܕܝܗ، ܟܐ ܦܐܫ ܓܘ ܕܝܗ، ܗܠ ܐܝܓܗ ܕܡܨܐ ܓܘܓ ܒܓܢܗ ܝܢ ܐܟܠ ܒܓܢܗ. ܡܘܕܝ ܥܒܕܐ ܝܡܐ؟ مثلا ܐܝܐ ܡܐܟܠܐ ܠܗ، ܘܐܝܐ ܚܙܝܐ ܗܠ ܐܝܓܗ ܕܟܡܠ، ܚܪܬܐ ܦܠܛܐ ܠܗ ܡܢ ܕܐܘܐ ܟܝܣܐ ܘܒܓܢܗ ܕܝܗ ܡܨܐ ܚܝܐ. ܕܐܟܝ ܕܐܢܝ ܚܝܐ ܗܘܐ opossum ܘ koala. ܐܝܬܠܢ ܕܕܥܝܬ̈ܐ ܫܠܝܬܢܝ̈ܐ. ܐܝܬܠܢ ܙܘܕܐ ܡܢ 400 ܐܕܫ̈ܐ ܡܢ ܕܕܥܝܬ̈ܐ ܫܠܝܬܢܝ̈ܐ. طبعا حتى ܒܪܢܫܐ ܝܠܗ ܡܢ ܕܕܥܝܬ̈ܐ ܫܠܝܬܢܝ̈ܐ. ܕܐܟܝ ܕܐܢܝ ܚܝܐ ܗܘܐ ܐܚܪܢܐ ܦܪܚܕܘܕ. ܠܐ ܒܣ ܒܪܢܫܐ ܘܦܪܚܕܘܕ ܝܠܗ ܡܢ ܕܕܥܝܬ̈ܐ ܫܠܝܬܢܝ̈ܐ. ܐܝܬܠܢ ܙܘܕܐ ܡܢ 400 ܐܕܫ̈ܐ. ܕܕܥܝܬ̈ܐ ܫܠܝܬܢܝ̈ܐ ܝܥܢܝ مشيمية. ܕܐܟܝ ܒܪܢܫܐ ܡܘܕܝ ܒܪܐ؟ ܟܘܪܬܐ ܕܢܩܒܐ ܝܢ ܒܥܬܐ ܕܢܩܒܐ ܟܐ ܦܝܫܐ ܡܒܘܥܠܬܐ ܓܘ ܓܘܫܡܐ ܕܢܩܒܐ. ܣܒܒ ܡܐ ܕܐܡܪܢ ܓܢܣܐܝܬ ܝܥܢܝ ܬܪܝ، ܝܥܢܝ ܕܟܪܐ ܘܢܩܒܐ. ܒܥܬܐ ܟܐ ܦܝܫܐ ܡܒܘܥܠܬܐ ܓܘ ܓܘܫܡܐ ܕܢܩܒܐ ܒܐܘܪܚܐ ܕܚܝܘܬ̈ܐ ܪܕܝܝ̈ܐ ܕܐܬܝ ܡܢ ܕܟܪܐ. ܒܬܪ ܡܐ ܦܝܫܐ ܒܥܬܐ ܡܒܘܥܠܬܐ، ܒܪܐ ܬܪܣܐ ܥܘܠܐ. ܘܟܐ ܦܝܫܐ، ܘܐܘ ܥܘܠܐ ܟܐ ܪܘܐ ܡܛܘܪܢ ܓܘ ܟܣܐ ܕܝܡܐ. ܝܥܢܝ ܐܝܡܢ ܕܟܐ ܒܪܐ ܥܘܠܐ، ܐܝܡܢ ܕܟܐ ܒܪܐ ܦܪܕܐ ܒܐܘܪܚܐ ܕܕܥܝܬ̈ܐ ܫܠܝܬܢܝ̈ܐ ܗܘ ܡܛܘܪܢܐ ܘܟܡܝܠܐ. ܘܒܘܫ ܗܘ ܡܛܘܪܢܐ ܡܢ ܕܐܢܝ ܝܠܝܕ̈ܐ ܕܒܪܝ ܒܐܘܪܚܐ ܕܡܬܘܢܐ ܕܒܥܐ ܝܢ ܕܕܥܝܬ̈ܐ ܟܝܣܝ̈ܐ. ܐܝܟ ܗܘ ܡܕܟܘܪ ܠܢ، ܝܠܗ ܕܕܥܝܬ̈ܐ ܫܠܝܬܢܝ̈ܐ، ܐܝܡܢ ܕܟܐ ܒܪܝ، ܐܢܐ ܚܕ̈ܬܐ ܕܟܐ ܒܪܝ، ܗܘܝ ܒܘܫ ܡܛܘܪܢ ܡܢ ܝܠܝܕ̈ܐ ܕܕܥܝܬ̈ܐ ܡܬܘܢܐ ܕܒܥܐ ܘܕܕܥܝܬ̈ܐ ܟܝܣܝ̈ܐ. ܐܟܐ ܐܝܬܠܢ ܫܪܪ ܗܘܐ ܠܡܪܐ ܫܡܗ ܬܪܝܢ ܕܝܠܝܬ̈ܐ ܕܕܡܝ ܓܘ ܟܠܗ ܕܕܥܝܬ̈ܐ، ܘܩܡ ܐܡܪܚ ܠܗ ܩܡ ܕܐܢܐ، ܐܡܪܗ ܟܠܗ ܕܕܥܝܬ̈ܐ ܝܠܗ ܡܫܘܬܦܐ ܓܘ ܬܪܝ ܕܝܠܝܬ̈ܐ. ܡܢܕܝ ܩܕܡܝܐ، ܟܠܝܗܝ ܒܪܝ ܓܢܣܐܝܬ، ܐܬܪܝ ܟܠܝܗܝ ܡܡܨܝ ܥܒܪܝ ܚܠܘ. ܐܝܓܗ ܐܢ ܒܪܝ ܒܐܘܪܚܐ ܕܡܬܘܢܐ ܕܒܥܐ، ܝܢ ܗܘܝ ܟܝܣܝ̈ܐ، ܝܢ ܗܘܝ ܫܠܝܬܢܝ̈ܐ. ܕܐܟܝ ܒܪܢܫܐ. ܘܐܙܠܚ ܠܬܢܝܬܐ ܣܗܡܐ، ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܡܐ ܫܚܠܦܝ ܣܘܟܠܐ ܕܚܫܚܬܐ ܓܘ ܟܠ ܡܢ ܬܪܝܢ ܙܘܓ̈ܐ ܕܐܬܝ؟ ܒܘܥܠܐ ܓܘܝܐ ܘܒܘܥܠܐ ܒܪܝܐ، ܦܪܝܬܐ ܠܐ ܓܢܣܝܬܐ ܘܦܪܝܬܐ ܓܢܣܝܬܐ. ܐܡܪܢ ܒܘܥܠܐ ܓܘܝܐ ܕܐܟܝ ܗܘܐ؟ ܗܘ ܓܘܝܐ ܕܓܘܫܡܐ ܕܢܩܒܐ، ܘܒܘܥܠܐ ܒܪܝܐ ܗܘ ܒܪܝܐ ܕܓܘܫܡܐ ܕܢܩܒܐ. ܦܪܝܬܐ ܠܐ ܓܢܣܝܬܐ ܠܝܬ ܣܢܩܐ ܠܬܪܝܢ ܐܒܗ̈ܐ، ܒܣ ܚܕ ܐܒܗܐ، ܘܦܪܕܐ ܕܒܪܝ ܡܢܗ ܫܩܠܝ ܟܠܗ ܫܘܡܗܐ ܝܪܬܘܬܢܝܐ ܕܦܪܕܐ ܫܪܫܝܐ. ܦܪܝܬܐ ܓܢܣܝܬܐ ܠܐ. ܓܪܓ ܗܘܐ ܚܘܝܕܐ ܒܝܢ ܕܟܪܐ ܘܢܩܒܐ، ܘܫܩܠܝ ܫܘܡܗܐ ܝܪܬܘܬܢܝܐ ܡܢ ܬܪܝܢ ܐܒܗ̈ܐ. ܦܪܡܝܬܐ ܕܪܢܝܐ ܪܫܝܐ. ܓܘ ܒܪܢܫܐ ܚܒܫܐ ܟܠ ܒܥܬܐ ܘܟܠ ܚܝܘܐ ܪܕܝܝܐ ܥܠ ܡܢܝܢܐ ܡܢ ܟܪܘܡܘܣܘܡ ܕܫܘܐ 23، 23 ܟܪܘܡܘܣܘܡ. ܒܥܬܐ ܘܚܝܘܐ ܪܕܝܝܐ ܟܠ ܚܕ ܡܢܝܗܝ ܐܝܬ ܓܘܗ 23 ܟܪܘܡܘܣܘܡ. ܐܝܬܠܢ ܫܡܗ ܬܠܬܐ ܐܕܫ̈ܐ ܡܢ ܦܪܝܬܐ ܠܐ ܓܢܣܝܬܐ. ܩܡ ܫܩܠܚ ܠܗ ܩܡ ܕܐܢܐ، ܐܝ ܝܠܗ ܗܠܩܢܬܐ ܘܦܥܘܢܬܐ ܘܚܘܕܬܐ. ܡܐ ܫܚܠܦܝ ܕܕܥܝܬ̈ܐ ܡܬܘܢܐ ܕܒܥܐ ܡܢ ܕܕܥܝܬ̈ܐ ܟܝܣܝ̈ܐ؟ ܐܦܢ ܝܠܗ ܠܐܟܐ ܩܘܠ ܐܢܐ ܕܕܥܝܬ̈ܐ ܡܬܘܢܐ ܕܒܥܐ ܘܕܕܥܝܬ̈ܐ ܟܝܣܝ̈ܐ. ܐܢܐ ܡܘܕܝ، ܡܬܒܝ ܒܥܐ ܘܚܒܩܝ ܠܗ ܒܥܐ ܗܠ ܐܝܓܗ ܕܟܡܠܝ، ܘܚܪܬܐ ܦܩܥܝ ܒܥܐ ܘܬܪܣܝ ܠܗ ܦܪܕܐ ܚܕܬܐ. ܐܢܐ ܠܐ، ܟܐ ܦܝܫܝ ܟܣܐ ܕܝܡܐ ܗܠ ܐܝܓܗ ܕܟܡܠܝ، ܚܪܬܐ ܟܐ ܦܝܫܝ ܓܘ ܕܐܘܐ ܓܝܒܐ، ܓܘ ܕܐܘܐ ܟܝܣܐ ܐܬܝ ܠܐܟܐ، ܗܠ ܐܝܓܗ ܕܡܛܘܪܢܝ، ܝܥܢܝ ܡܨܝ ܓܘܓܝ، ܡܨܝ ܐܟܠܝ، ܚܪܬܐ ܦܠܛܝ ܡܢ ܕܐܘܐ ܟܝܣܐ ܘܚܝܝ ܒܓܢܗ. ܐܝܬܠܢ ܫܘܐܠܐ ܕܫܒܥܐ. ܐܪܐ ܒܪܢܫܐ ܝܠܗ ܡܢ ܕܕܥܝܬ̈ܐ ܫܠܝܬܢܝ̈ܐ، ܐܢ ܡܬܘܢܐ ܕܒܥܐ، ܐܢ ܟܝܣܝ̈ܐ، ܡܢܗܪ ܦܘܢܝܐ. ܒܪܢܫܐ ܝܠܗ ܡܢ ܕܕܥܝܬ̈ܐ ܫܠܝܬܢܝ̈ܐ، ܘܦܪܕܐ ܕܪܘܝ ܒܐܘܪܚܐ ܕܕܥܝܬ̈ܐ ܫܠܝܬܢܝ̈ܐ ܗܘܝ ܡܛܘܪܢܐ ܒܘܫ ܪܒܐ ܡܢ ܦܪܕܐ ܕܒܪܝ ܒܐܘܪܚܐ.